မႂ်ႇသုင်ၸဝ်ႈ ၶၢဝ်ႇမႂ်ႇရေႇတီႇယူဝ်ႇသဵင်တႆးၼႆႉ တႃႇတေတၢင်ႇၵႂႃႇၶႃႈၸဝ်ႈ။ 2022 ပီ လိူၼ်ၼူဝ်ႇဝႅမ်ႇပႃႇ 3 ဝၼ်း ဝၼ်းၼုၵ်ႉၵၼဝ်ႇ ၸႃႉၶၢဝ်ႇၼႂ်းၸိုင်ႈမိူင်းတင်း ထုင်ႉတႆးၼႆႉ တႃႇၼႆႉထွမ်ႇၶႃႈၸဝ်ႈ။ ၸႃႉၶၢဝ်ႇမႂ်ႇၶဝ် ဝၢမ်းလႆႈၵၼဝ်ႇ ၵဝ်ႈသိုၵ်းၵေႃႇမိူင်းၼႃႈ ပုၼ်ႈၽွၼ်းၸဝ်ႈ တၢင်ႇသၢၵ်ႈၶၢဝ်ႇမႂ်ႇဢဝ်သီ တႃႇတၢင်ႇသၢၵ်ႈၵႂႃႇၶႃႈၸဝ်ႈ။ ၶၢဝ်ႇမႂ်ႇၶဝ် ၸႃႉဝၢမ်းလႆႈၵၼဝ်ႇတီႈၼႃႈ ၶဝ် ဢဝ်မေႃယႃႈ CDM လႄႈ ၸဝ်ႈၽိူဝ်းၵူၼ်းၸဵပ်းႁႃႈၵေႃႉ မၢၼ်ႈတႃႈလိူဝ် ဝၢမ်းၵႃႈသီလိူဝ် သိုၵ်းၵွင်ႇသီႇထုၵ်ႇပိၼ်ႇ ၶဝ် ဢၶႂၢင်ႉၶၢမ်ႇၸႃႉ ၵႃႈထုင်ႉယၢင်းတႃႉ ထုင်ႉတၢင်းၸႃႉထုင်ႉ ဢၶႂၢင်ႉလႆႈဢုပ်ႇငမ်းၸဝ်ႈၵဝ်ႇၶဝ် ဢၶႂၢင်ႉၶဝ်ႈၸၼ်ႉၸွမ်ယႃႈ ႁွင်ႉဢဝ်တင်း ၶဝ် ပႃႇၵေႃႇမတီႇပၢႆးမႄး သႅမ်ပၢင်လူင်ၸိုင်ႈတႆး ဢၢင်ႈၽူႈတၢင်တူဝ် RCSS ပႃးၶဝ် ယွမ်းသီ ၸုမ်းပီႈၼွင်ႉ ၶိူဝ်းၵူၼ်းလုၵ်ႉသိုင်ႇၸိုင်ႈၶဝ်တင်း တႄႇၸုမ်း ၶျႄႉၶိုၼ်ႈဢူးသီးဝႃႇတေ ပဵၼ်ၶႃႈၸဝ်ႈ။ ယၢမ်းမိူင်းမၢၼ်ႈၼႆႉ လဢွၼ်ႇ 500,000 ပၢႆ လႆႈဝႄႈပၢႆႈၽေးသိုၵ်းဢူး ၶဝ်ႈထႆးၼႃႈ ၸဵမ်မိူဝ်ႈၼၢင်းသႅင်လဝ်း တႃႇတၢင်ႇသၢၵ်ႈၵႂႃႇၶႃႈၸဝ်ႈ။ လုၵ်ႉသိုင်ႇၸိုင်ႈမိူင်းမၢၼ်ႈပဵၼ်ဢူး တၢင်းၽဵဝ်ႈဝၢင်းတေတင်း ၵွပ်ႈတၢင်းႁဵတ်းႁၢႆႉတေသီ လဢွၼ်ႇ 500,000 ပၢႆတႃႉ လႆႈဝႄႈပၢႆႈသိုၵ်းၽေးဢူးသီ မုၵ်ႉၽူင်း Save the Children တႃႉ တၼ်းဝႃႈၶႃႈ။ ၵူၼ်းလႆႈဝႄႈသိုၵ်းၽေးဢူးတေတႃႉ လဝ်ႈထိူၼ်ႇၼႆႉ ဢမ်ႇမုင်ႈဢၢင်ႈၵၢင်ႇ ၸႅမ်ႈၼိုင်ႈၶေႃႈတင်းဢူးၵၼ်သီ ဢၼ်ၽၢၼ်မဢိမ်ႇမတဵမ် ဢၢင်ႈၶႆႈၼၢဝ်တေ ဢၼ်ၵႃႉၵူၼ်းတေတင်း လွင်ႈတၢင်းပႄႉၸဵၼ်းလႆႈၶၢမ်ႇ ၽေးဢၼ်တရႄႇၼႄႉတေတင်း လႆႈထုၵ်ႇၺႃးဢူးၵၼ်သီ Save the Children တႃႉဝႃႈၶႃႈဢေႃႈ။ ယႃႈလဝ်ႈမိူင်းၼႆႉ ၶၼင်လွင်ႈတၢင်းသဵင်ႈဢႃႇၼႃႇပဵၼ်ယဝ်ႉ လွင်ႈတၢင်းဢၢင်ႈၵပ်းပၢႆးသိုင်ႇသိုင်ႇတင်း ၵွပ်ႈၶိုၼ်ႈသုင်မႃး တၢင်းၽဵဝ်ႈဝၢင်းတေသီ ၸႃႉတီႈဢူး ၶၢႆႉလၢႆလႆႈဢူးၵၼ်တႃႉ လဝ်ႈၵူၼ်းဝႄႈသိုၵ်းၽေးလၢၼ်ႉပၢႆၼႆႉ လဢွၼ်ႇမႆႈဢၼ်တႃႉ ဝၢၵ်ႈၼိုင်ႈၵဝ်ႈၵဝ်ႈ ပႃးၶဝ်ႈဢူးတႃႉ ပဵၼ်သီၵေႃႉဝႃႈၶႃႈဢေႃႈ။ လဝ်ႈၼႄႉၼႆႉ လဢွၼ်ႇ 569,000 တႃႉ မိူဝ်ႈယဝ်ႉမႃး လဝ်ႈ 9 လိူၼ်ၼႆႉ ၵူၼ်းလႆႈဝႄႈသိုၵ်းၵၼ်မႃးသီၵေႃႉဝႃႈၶႃႈၼႃႈ။ ၵူၼ်းတေတႃႉ ၸႃႉႁိူၼ်းမၼ်းႁႃ မဝ်းႁွင်ႈႁွင်ႈ ၸႃႉဝႆႉ ၸႃႉၶေႃႈတႅပ်းတၢင် မၸႃႉၵၼ်ၶႃႈ။ လဢွၼ်ႇတေလႆႈပၢႆႈဢဝ် ၸၢင်ႈၸၢင်ႈသိုပ်ႇၼမ်မႃးတႃႉ ၵွပ်ႈပွႆးတိုၵ်း လုၵ်ႉသိုင်ႇၸိုင်ႈမိူင်းမၢၼ်ႈတေသီ ၸႃႉဢသၢၵ်ႈဢၼ်တရႄႇမၼ်းႁႃ ၵူဝ်ဝၼ်းတင်း ဢၼ်သေႃးၵူဝ်တေတင်း တၢင်းၵပ်းဢူးၶႃႈသီ Save the Children Asia Program တရၢႆႉတႃႇ Olivia Franchi တႃႉဝႃႈၶႃႈၼႃႈ။ ယႃႈလိူၼ်ၼူဝ်ႇဝႅမ်ႇပႃႇ ၸႃႉႁႄႉယင်းဢူးတႃႉ ၸႃႉပၢင်ၵုမ်ႁူဝ်သိုၵ်းဢႃႇသီႇယၼ်ႇ ပၢႆးမိူင်းမၢၼ်ႈ ၸႃႉၽႄသၢင်ႈပႄႉ ဢၼႄႇၵွင်ႇသီႇပၢႆးလူင် ၵုလသမဂ္ဂၵေႃႈ ႁွင်ႉလဢွၼ်ႇ ၸႃႉၶႂၢင်ႉ တလႆႈလႆႈၶႃႈ သျႄးၵၢင်ႁၢဝ်တႃႉ ၸႃႉသျႃးၶေႃႈတႅပ်းတၢင် ယွမ်းၶွမ်းဝႆႉၶႃႈၸဝ်ႈ။ ဢၢင်ႈ PDF ၶူဝ်းၶွင်ယႃႈတေ ၵမ်ႉသုင်ႁဝ်းသီဢူး ဢၢင်ႈမေႃယႃႈ CDM လႄႈ ၸဝ်ႈၽိူဝ်းၵူၼ်းၸဵပ်းႁႃႈၵေႃႉ ဝၢမ်းၵႃႈသီ ပၢႆးထုၵ်ႇပိၼ်ႇ သိုၵ်းၵွင်ႇသီႇၼႃႈ ထုၵ်ႇပိၼ်ႇဝႆႉၶႃႈၸဝ်ႈ။ လိူၼ်ဢွၵ်ႇထူဝ်ႇပႃႇ မိူဝ်ႈ 29 ဝၼ်းၼႆႉ ဢၢင်ႈ PDF တေ ၵမ်ႉႁဝ်းသီဢူး ႁဵတ်း CDM ဝႆႉ ၸဝ်ႈၽိူဝ်းၵူၼ်းၸဵပ်း ပီႈသႅမ်မႃႇဝႅၼ်းႁွင်ႉ တူႇၸႃႇ မေႃယႃႈလဵင်ႉလု ၼၢင်းပူဝ်းတၼ်းတႃႇဢွင်ႇ ၸဵမ်မိူဝ်ႈထႃႇၼၽႃႇသီႇ ၸၼ်ႉၸွမ်ယႃႈမၢၼ်ႈတႃႈလိူဝ် ၵထိၵႃႉ လုင်းမႅၼ်းသေႃးဢူးႁွင်ႉ ၼႄမဵဝ်းဢူး ၸဝ်ႈၽိူဝ်းၵူၼ်းၸဵပ်း ၼၢင်းၸီႇတတႃႇၽိဝ်တင်း ဢၢင်ႈၼၢင်းယုၼ်းၼၼ်ႇတႃႇထုၼ်းၶဝ် ဝၢမ်းၵႂႃႇသီလိူဝ် ၶုၼ်ပျႃးဝႆႉၶႃႈၸဝ်ႈ။ ပၵွပ်ႈႁဝ်းၶဝ်ဝႃႈသီလိူဝ် လိူၼ်ဢွၵ်ႇထူဝ်ႇပႃႇ မိူဝ်ႈ 27 ဝၼ်းၼႆႉ ပႃးၶုၼ်တၢင်းၶႃၵႃးၵႂႃႇပလႄးၵၼ်ႉၵေႃႈ ၶူဝ်းၶွင်ယႃႈတေတၢင်ႇသီ ပႃးၵႃးႁူၵ်းပဵင်း ၸၵ်းယႃႈလိုမ်း ႁူၺ်ႇၼိုင်ႈ ၶူဝ်းၶွင်ယႃႈၵူႈၸၢတ်ႈၸႃႉ 25 ပလုၵ်ႈ ပလုၵ်ႈၶူဝ်းၶွင်ၽႆးထၢတ်ႈ 14 ပလုၵ်ႈ ထူင်ၽႃႈၼုင်ႈၽႃႈမႆး 20 ထူင် ၶူဝ်းၶွင်ၵူၼ်းသုင်တၢင်ႇၸႃႉသုင်ၸေး 37 ပလုၵ်ႈ ၶိုၼ်းၵႃႇလႃႉပွင်ႇ တင်းလူင် 48 သႅၼ် သိင်ႇၼႆႉမႃးသီ ဝႃႈၶႃႈၸဝ်ႈ။ ဢၼ်ၼႆႉမၵႃး ပႃး PDF ဢၢင်ႈတၵမ်ႉႁဝ်းၶူဝ်းၶွင် တုင်းမိုဝ်းဝႆႉဝႃႈသီ ၺီႇၺီႇလၢႆး ၽူႈမၢႆလၢႆးၵႄႇ ၸူဝ်ႇဝႅၼ်ႇထုၼ်း ၽူႈၵႄႇ ဝီႇလႅၼ်ႇဢူး ၸဝ်ႈႁေႃၶူဝ်းၶွင်ႁေႃသၢမ်ၵေႃႉ ၵႂၢမ်းၶိုတ်းမႃးသီ ၶူဝ်းၶွင်ယႃႈသုင်ယႃႈၸေး ဢၢင်ႈ 85 ပလုၵ်ႈ သမ်ႉသိင်ႇၼႆႉမႃးသီၵေႃႉ ၶုၼ်ပျႃးဝႆႉၶႃႈၸဝ်ႈ။ ဢၶႂၢင်ႉၶၢမ်ႇၸႃႉ ၵႃႈထိုင်ယၢၼ်တႃႉ ၸႃႉထိုင်ၶဝ်တင်း ထိုင်ဢၶႂၢင်ႉလႆႈဢုပ်ႇငမ်းၸဝ်ႈၵဝ်ႇႁူၵ်းဢၼ် 2022 ပီ ၸႃႉၵုင်ႇဢွင်ႇပူၼ်ႉမႃး ပွႆးထၢမ်လိၵ်ႈၶဝ်ၸၼ်ႉၸွမ် ၸႃႉဢၶႂၢင်ႉၶဝ်ၸၼ်ႉၸွမ်ယႃႈ ႁွင်ႉဢဝ်ဢူႈသီ သိုၵ်းၵွင်ႇသီႇၼႃႈပုမ်ပဝ်ႇၶႃႈဢေႃႈ။ ႁွင်ႉသိုၵ်းၵွင်ႇသီႇ လုမ်းၽူႈလူင်ပၢႆးဢူႈၼီႈ သႃႇလုမ်းတႄႇႁူဝ်ႁႅင်းၸၢဝ်းၵူၼ်း ပၢႆးဢူႇၼီႇ ႁွင်ႉဢဝ်ဢူႇပိၼ်ႇယဝ်ႉ လိူၼ်ၼူဝ်ႇဝႅမ်ႇပႃႇ 25 ဝၼ်း ၶၼၢမ်ႇဝႆႉယဝ်ႉ တလႆႈသျွၵ်ႉဝႆႉသေ ဝႃႈၶႃႈဢေႃႈ။ ဢၶႂၢင်ႉၶၼ်ၸႃး ၵႃႈထုင်ႉယၢၼ်တႃႉ သႃႇထုင်ႉၶဝ်တၢၼ်း ထိုင်ဢၶႂၢမ်းလႆႈဢုင်ႇငမ်းၸဝ်ႈၵဝ်ႇ ပဵၼ်တႃႉ ၼႃႇၵ တၼု ပဢူဝ်း ပလွင် ၵူဝ်းၵၢင်ႉ ဝႃႉ ၶဝ်ၼႆႉ 2022 ပီ ပွႆးထၢမ်လိၵ်ႈ ၶဝ်ႈသွမ်ႉၸၼ်ႉ ဢွင်ႇပူၼ်ႉယဝ်ႉ ပၢၼ်ႇသွၼ်ၸၢင်ႉငဝ်ႈပိၺ်ႇၺႃႇ ၸၼ်ႉ 8 ၸၼ်ႉ 9 ၸၼ်ႉ 10 ၶဝ် ထိုင်ၼႄႈၶဝ်ၼႆႉ သုပ်းသွၼ်ပိၺ်ႇၺႃႇမႃးတႃႉ ၸႃႉလုၵ်ႈႁဵင်ၶဝ် ႁွင်ႉဢဝ်ဢူႇပိၼ်ႇသေ ဝႃႈၶႃႈဢေႃႈ။ ဢၢင်ႈမႅၼ်ႈမၢင်ႇဝႆႉတၢၼ်ႇတဵမ်သေ 2022 ပီ ပွႆးထၢမ်လိၵ်ႈ ၶဝ်ႈသွမ်ႉၸၼ်ႉ ႁူၵ်းၽႃႇသႃႇ မၢႆလႆႈႁူဝ် 40% တၢင်းၶလူဝ်ႇ ၵူၼ်းလႆႈၶဝ် သျွၵ်ႉဝႆႉပႄႉသေ ဝႃႈၶႃႈဢေႃႈ။ ၸႃႉဢၶႂၢင်ႉၶဝ်ႈၸၼ်ႉၸွမ်ယႃႇ ဢိင်းၵရိတ်ႉ တႃႇတု ၸီႇဝ မၢႆဢၼ်လႆႈသၢမ်ၽႃႇသႃႇ လူဝ်ႇဢၼ်ဢေႇဢၼ်ၼမ်တွႆႇယဝ်ႉ တႁွင်ႉသေ သိုၵ်းၵွင်ႇသီႇၼႃႉ ဝႃႈဝႆႉၶႃႈဢေႃႈ။ ၼင်ႇၸိုင်ႈၸိုင်ႈတၼ်းလူင် ဢၶႂၢင်ႉၶၼ်ၸႃး ၵႃႈထုင်ႉယၢၼ်တႃႉ မိူင်း 124 မိူင်း ၽူင်းမၢၼ်ႈ 3071 တုမ်ႉတၼ်း မၢၼ်ႈသွင်မၢၼ်ႈပႃႈၶဝ်သေ 2019 ပီၼႆႉ မႅၼ်ႈမၢင်ႇဝႆႉၶႃႈဢေႃႈ။ ထုင်ႉတွၼ်ႈၶလူဝ်ႇ တိုင်ၸႄႈၸႅင်ႈပဵၼ်တႃႉ ၶမ်းတီး ႁူင်းမလၢင်း မေႃႇလႆႈ ၽွင်းပဵၼ်တၢင်း ဝိမၢၼ်ႇမုၵ်ႉၶဝ် မၢၼ်ႈတုမ်ႉၼၼ်ႉၼႃႇ ၺႃးလဝ်ႈထိုင် ဢၶႂၢင်ႉၶၼ်ၸႃး ၵႃႈထုင်ႉယၢၼ်ၼႆႉ ပႃႈၶဝ်ၶႃႈၸဝ်ႈ။ ပႃႈၵေႃႇမတီႇပၢႆးမႄးသႅၼ်းပၢင်လူင်ၸိုင်ႈတႆး ဢၢင်ႈၽူႈတၢင်တူဝ် RCSS ပႃႈၶဝ် ယွမ်းသေ ၸုမ်းပီႈၼွင်ႉ ၶိူဝ်းၵူၼ်းလုၵ်ႉသိုင်ႇၸိုင်ႈၶဝ်တင်း တႄႇၸုမ်းၶျႄႉၶိုၼ်ႈဢူႈသီလႃႉ ထႃႇၼၶဝ်ႈၸိုင်ႈတႆး ဢၼ်ၼိုင်ႈပဵၼ် ၼႃႇလိၵ်ႈၶၢဝ် သဵင်သၼ်လွႆးၼႃႉ တႅမ်ႈမၢႆဝႆႉၶႃႈၸဝ်ႈ။ ပၢႆးမႄးသႅၼ်းပၢင်လူင်ၸိုင်ႈတႆး ဢသၢင်ႇ 2 ဢၢင်ႈပၢင်ၵုမ်ဝၢႆးလင် 2022 ပီ လိူၼ်ဢွၵ်ႇထူဝ်ႇပႃႇ ၸဵမ်မိူဝ်ႈ 25 ဝၼ်း တေႃႇ 27 ဝၼ်း တေႃႇ 3 ဝၼ်း တႅင်ႇပၢင်ၵၼ်မႃးသေ ၼႆႁူႉၶႃႈၸဝ်ႈ။ ပႃႈပၢင်ၵုမ်ၼႆႉ လွင်ႈသုင်ၼိၼ်း လွင်ႈထုၵ်ႇဢဝ်သုင် သၽႃႇဝသႅၼ်ၸႃႇတ ပၢႆးသၢင်းပတိပၵ်ႉၶ ဢၶႂၢင်ႉၼႆႉ မႅင်ႇၽၵ်းဢၵျူဝ်းမျၢတ်ႈ သၽႃႇဝသႅၼ်ၸႃႇတလႄႈ လွင်ႈတၢင်းၵၢပ်ႈ ၵႃႇပၼ်ႇတႃႇၶဝ်တႄႉ တႅင်ႇပၢင်မႃးၶႃႈၸဝ်ႈ။ ဢသၢင်ႇပဵၼ်သီႇဢူႇ ၶၼိူဝ်ငဝ်းလၢႆးပၢႆးမိူင်းတေႃႇၼႃႈသေ ၶၼႃႉၸိုင်ႈတႆးယင်း ၶိူဝ်းၵူၼ်းလုၵ်ႉသိုင်ႇၸိုင်ႈၶဝ်တင်း ထုင်ႉတၢင်းလူင် ၶၼႃႉၶိုၼ်ႈသုင်သေ ၵွတ်ႇၸဝ်ႈယဵၼ်ဢေး ႁႃပေႃးၼႆ ဢူႈၼူၺ်ႇၽဵင်ႇၵၼ် ဢၢင်ႈတႅင်ႇပၢင်ဢွၼ်တၢင်း ပဵၼ်ၶႃႈၸဝ်ႈ။ ၶေႃႈဢၢင်ႈၸႂ်ပိူင်လူင်လႄႈ ၶၼႃႉၸိုင်ႈတႆးယင်း ၶိူဝ်းၵူၼ်းတင်းလၢႆ မိူၼ်ၸၢဝ်းတုင်းမိုဝ်းပႄႉ ငဝ်ႈပၵ်းပိူင် ႁၢင်ႈဢုပ်ႇငမ်းတႄႇၸုမ်းၸိုင်ႈတႆး ႁႃပေႃးပေႃႇဢွၵ်ႇမႃး ပဵၼ်သၢင်ႈပဵၼ်သၢင်ႈ ႁႃပေႃးတႅင်ႇပၢင်ႁၢင်ႈပွင်ပႄႉ သၢင်ႈငဝ်ႈပၵ်းပိူင် ႁၢင်ႈဢုပ်ႇငမ်းတႄႇၸုမ်းၸိုင်ႈတႆး ငဝ်ႈမူႇတႄႉ ႁႃပေႃးၼႆမႃး ဢၢင်ႈၸိုင်ႈတႆးတၢင်တူဝ်ပႄႉ ၸုမ်းပၢႆးမိူင်း ႁႃပေႃးၼႆတႄႇၸုမ်းႁူမ်ႈဢွၼ်ႁူဝ်လႄႈ ပေႃးၼႆႁူမ်ႈၶုၼ်ၶႃပဵၼ်သီ ၵေႃႇမတီႇႁႃပေႃးပဵၼ်ပၢင်လူင်ၸိုင်ႈတႆးၼႃႉ ၶုၼ်ပျႃးၶႃႈၸဝ်ႈ။ ဢၢင်ႈပၢင်ၵုမ် ၶၼႃႉၸိုင်ႈတႆးယင်း တႆး ပဢူဝ်း တဢွင်ႇ တၼု ၶၢင် ၵူဝ်းၵၢင်ႉ ဢဵၼ်းသႃး လႃးႁူႇ ဢႃႇၶႃႇ ဝႃႉ ၵယၢၼ်း လီႇသူႇ ယဵၼ်းၼႅတ်ႉလႄႈ ပီႈၼွင်ႉလုၵ်ႉသိုင်ႇၸိုင်ႈ တၢင်ႇၶိူဝ်းၶဝ်တင်း ၼႂ်းမိူင်းၼွၵ်ႈမိူင်းယင်း လုၵ်ႉသိုင်ႇၸိုင်ႈၶိူဝ်းၵူၼ်းၶဝ် ၶိုၼ်ႈတႅင်ႇပၢင်ၵၼ်မႃးသေ ၼႆႁူႉၶႃႈၸဝ်ႈ။ မိူဝ်ႈဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ တီႈသိုင်ႇၸိုင်ႈဢီႇၵႂေႇတေႃႇ တီႈၶွင်ၵၢင်ဢၢင်ႈႁႂ်ႈထၢမ်ၸၼ် ဢၢင်ႈၶႆႈတီႈၵၼ်ၼႄတင်း ဢၢင်ႈသျႄးထေႃးပွၵ်ႈၵၼ်ယဝ်ႉ ဢၢင်ႈႁဵတ်းတိုၵ်းတေႃးၵၼ်ၼႄတင်း ၵူၼ်းႁပ်ႉလွင်ႈၵၢၼ်လူင်ပလိၵ်ႈ ႁႃႈၵေႃႉမၵႃး တၢႆၵႂႃႇယဝ်ႉ။ ၸဝ်ႈၸွမ်ၸိုင်ႈ ၵီႇလႃႇမူဝ်ႇ လႃႉသူဝ်ႇၼၼ်ႉ ပိုၼ်ၽၢဝ်ႇၶၢဝ်ႇဢယေးပေႃးၶႃႈယဝ်ႉ။ တီႈဢၢင်ႈပိုၼ်ၽၢဝ်ႇဢယေးပေႃးယဝ်ႉ ၼႂ်းမိူင်းၵွႆႇယဵတ်ႉတင်ႇ ၼႂ်းမိူင်းဢႅၵ်ႉမေႇတႃႇၶဝ်ၼၼ်ႉ ၽုင်းပၢႆးလုင်းလုမ်ႈၶဝ် တၢင်ႇၵၢၼ်လွင်ႈသိုၵ်း တေသိုပ်ႇႁဵတ်းထႅင်ႈၵႂႃႇယဝ်ႉ ၵၢင်ၶမ်ႈ 9 မူင်းပၢႆလႄႈ ၶႂၢမ်းသင်ႇၵၢင်ၶမ်ႈ ဢၢင်ႈမႃးလႆႈဢွၵ်ႇၶဝ် ထုၵ်ႇပိၼ်ႇဝႆႉၶႃႈၸဝ်ႈ။ တၢင်ႇပဵၼ်ဢၢင်ႈတႆႈဢွၵ်ႇၵဝ်ႈဢၼ် တၢင်ႇပဵၼ်ပၢင်တီႈ တေႃႇၶမ်းသိင်ႇၶဝ် တၢင်ႇပဵၼ်ပၢင်တီႈ ၵၢင်တေႃႇဝၼ်းၶၢင်ႇသီႇၶဝ်တႄႉၼၼ်ႉ ၵူၼ်းၽုင်းၵႃႉၵုင်ႇယႃႈမႃႇယႃႈမဝ်းၶဝ် သႅင်ႇသႅင်ႇလႅင်းလႅင်း ဢၢင်ႈပိုၼ်ၽၢဝ်ႇသိုၵ်းပဵၼ်ယဝ်ႉသေ ၸဝ်ႈၸွမ်ၸိုင်ႈလႃႉသူဝ်ႇ တီႈငဝ်းႁၢင်ႈသဵင် ဝႃႈဝႆႉၶႃႈၸဝ်ႈ။ ၵွပ်ႈပၢင်တိုၵ်းထႆးၼႄတင်း ၸဝ်ႈၸွမ်လႃႉသူဝ်ႇၼႆႉ လွင်ႈပႆတၢင်းလႃးတီႈဢမေႇရိၵၢၼ်ႇမၼ်း ယႃႇလႆႈယဝ်ႉသေ ႁဝ်းပေႃးၼႆ တိုၵ်းသျႄးထေႃးပွၵ်ႈ တၢင်ႇပဵၼ်ပၢင်တီႈႁႄႉႁႆႈၶဝ် ၶေႃႈထုၵ်ႇပိၼ်ႇ ပဵၼ်ႁႃပဵၼ်ပွၵ်ႈ ထုၵ်ႇပိၼ်ႇၶႃႈယဝ်ႉ။ မိူဝ်ႈဝၼ်းၵၢင်တေႃႇဝၼ်းၶၢင်ႇသီႇ ၸွတ်ႇတီႈမိူင်းၵွႆႇယႃႇၵေး တၢင်ႇပဵၼ်တႆႈဢွၵ်ႇႁူၵ်းဢၼ်ပဵၼ်မႃးယဝ်ႉ တီႈမၢၼ်ႈတွၼ်ႈသႅၼ်ၶျေႇၽူင်း ဢၢင်ႈတီႈၵႃးပွၼ်ႈၵၢင်ပလိၵ်ႈ တိုၵ်းထေႃးၵၼ်ၼႄတင်း လုၵ်ႈႁၢၼ်သွင်ၵေႃႉ တၢႆၵႂႃႇယဝ်ႉသေ ၽုင်းပလိၵ်ႈၶဝ်ဝႃႈၶႃႈၸဝ်ႈ။ ၶၢဝ်ႇမၢႆၶၢဝ်ႇၸဝ်ႈဝၼ်းမိူဝ်ႈလႆႈ ပႃးထႆႇၼႆႉ ယဝ်ႉၵႂႃႇၶႃႈၸဝ်ႈ။ ဢၢင်ႈၶၢဝ်ႇမၢႆရေႇတီႇယူဝ်ႇသဵင်တႆးၼႆႉ လၢႆးလွတ်ႈ မီႇတႃႇ 16 17.75 မႅၵ်ႉၵႃႇႁႅတ်ႉၼႆႉ ၵူႈၼႂ် 10 မူင်း 20 မိၼိတ်ႉၼႆႉ ၵႂၢမ်းဢဝ်ထွမ်ႇပႄႉၶႃႈၸဝ်ႈ။